हेलो लर्नर्स, वेलकम बैक टू माय चैनल। आई होप समस्ते बहुत ही भल थे। सो आज आम डिस्कस करबा सोशल स्टडी। देखंतु कौन दे प्रश्न, क्यों शिक्षादान पद्धति को क्रियात्मक पद्धति माने को टीचिंग मेथडटा गोटे एक्टिविटी बेस्ड अप्रोच कोटा पिला माने देख प्रकल्प प्रकल्प माने कौन पिला माने प्रोजेक्ट मेथड। आम जानछु ना प्रोजेक्ट मेथड गोटे कौन पिला माने एक्टिविटी बेस्ड आपणकर अप्रोच बा गोटे क्रियात्मक पद्धति। क्यों प्रकार प्रश्न प्रस्तुत करबा जटिल जटिल माने पिला माने डिफिकल्ट और समय सापेक्ष माने कौन पिला माने टाइम कंज्यूमिंग, किंतु परीक्षण करबा अपेक्षाकृत सहज बट माने वेरी इजी फॉर असेसमेंट। कोटा पिला माने देखो कोटा देखो वस्तुनिष्ठ ना ऑब्जेक्टिव ऑब्जेक्टिव टाइप जोटा एमसीक्यू थाए सेटा बहुत माने बनेबा बहुत डिफिकल्ट बहुत टाइम कंज्यूमिंग बट परीक्षा करबा बहुत सहज थाए पिला माने। प्रकल्प हेउछि को उद्देश्यपूर्ण कार्य पिला माने आपण जेते सारा प्रीवियस क्वेश्चंस एबे जाए मो चैनल रे देखि थिबे आपण नोटिस करिवे प्रोजेक्ट उपरे मिनिमम 2 मार्क रु 3 मार्क आसुची सेटारे आपणकर नोटिस करिथिबे आपण आइदर आपणकर पढुची माने आपणकर फाउंडर किए बा आपणकर पकई दोची प्रोजेक्ट इज अ पर्पसफुल एक्टिविटी एटा किए कहितले बा प्रोजेक्ट गोटे एक्टिविटी बेस्ड एटा किए कहितले बा बहुत सारा प्रॉब्लम सॉल्विंग एटा किए कहितले। तो आपण माने प्रोजेक्ट उपरे आपणकर सेमेस्टर 1 2 3 4 4 भितरे आपणकर सेमेस्टर 3 रे आपणकर पिला माने प्रोजेक्ट मेथड उपरे अछि आपणकर सेमेस्टर 1 रे भी अछि आई गेस। तो आप प्रोजेक्ट मेथड भल भाव देखीदे। सोशल साइंस आपको प्रोजेक्ट मेथड सेमेस्टर 1 और 3 रे आपणकर अच्छी आप देखीदे थोड़े ठीक अच्छे आप किए कौन कहते ता विषय टी नॉलेज नहीं नेबे 2-3 मार्क ये पड़ुची है। सो देखो कौन कहते ये प्रकल्प हूँ गोटे उद्देश्यपूर्ण कार्य यह किए कहते पिला माने किलपैट्रिक से होचंदी फाउंडर ऑल्सो माने आपनकर जनक जहाँ कहुए ना जनक से। शिक्षार्थी मानकर शैक्षिक दोष दुर्बलता क्यों प्रकार मूल्यांकन द्वारा निरूपण कराई थाए कौन पिला कहूँ पिला माने पिला मानकर जो वीकनेस अच्छी ना वीकनेस से तुम केमती आइडेंटिफाई कर पिला माने नैदानिक माने कौन पिला माने डायग्नोस्टिक पढ़ी ना डायग्नोस्टिक असेसमेंट पढ़ी ना आ पिला माने ये जे आपनकर लिखाई ना निरविच्छिन्न माने होछु कंटिन्यूस समापन माने समेटिव जोटा हमें कौन करूँ एंड ऑफ टर्म रे ठीक अच्छे आपणकर जो गठनमूलक पिला माने सेटा होछि कौन पिला माने आपणकर फॉर्मेटिव जोटा आम पिलार प्रोग्रेस जानापे आम करथाउ पिला माने मेवार क्यों राजा 1576 ख्रीष्टाब्द रे कौन लिखाई पिला माने एटा हल्दी घाटी रे अवतीर्ण होइतले माने आपणकर को रूलर मेवार रे 1576 रे हल्दीघाटी बैटलटा लड़ी थे किए लड़ी थे पिला माने आम जाचुटा पढ़ीचु राणा प्रताप सिंह ठीक अच्छे मन रख जो आप हल्दीघाटी देखिए हल्दीघाटी ठीक अच्छे आपणकर कहुई युद्ध विषय किए लड़ी आप रखिदे मन रखिदे राणा प्रताप सिंह ठीक अच्छे। तापर देख कौन दे पिला माने कौन दे कुतुबुद्दीन ऐबक ठीक अच्छे कौ राजवंशर प्रतिष्ठाता थिले कौटा थिले पिला माने कुतुबुद्दीन ऐबक कुह पिला माने कुह कोटा पिला माने दास वंश माने कौन पिला माने आपणकर स्लेव डायनेस्टी ठीक अच्छे मन रखिबो। ऑल्सो आपन स्लेव डायनेस्टी पे बहुत क्वेश्चन आसो मु किछि क्वेश्चन आपन डिस्कस कर दूची देखंतु आपन जे स्लेव डायनेस्टी थिला ना सेटा होची कोन थिला पिला माने फास्ट दिल्ली सुल्तानेट एटा होची फास्ट थिला हैला एटा जे आपनकर जे हेतला ना एटा स्टार्ट हेतला केबे आपनकर 1206 रे हेतला आ 1290 रे एटा सरी थिला मन रहबो दीटा आरो फाउंडर तो आपन जानि गले ना के पिला माने किए अच्छा कुतुबुद्दीन ऐबक को वंशर पिला माने दास वंशर ठीक अच्छे आउे आपणकर जे कुतुबुद्दीन ऐबक अच्छा ना से आपणकर कौन स्टार्ट करथिले पिला माने कुतुब मीनार से बनेबा स्टार्ट करथिले आ ताकू के खत्म करथिले पिला माने
इल्तुमिश मु जहाँ जहाँ कहूँ आपण एटा को कॉपी रे टिके लिखि नियंतु नोट करके हैला ऑल्सो आपनको जे आपनकर अछंदी ना आपनको कुतुबुद्दीन ऐबक तांको हम आउ को नाम रे जानचु पिला माने लख बख्श मन रखिबो लख बख्श तापर आउरी दी तीन जिनस मु कहि दउछि आपनको जे आपनको इल्तुमिश थिले ना से वंश रे इल्तुमिश थिले ठीक अछि से आपनकर कोन करथिले ना इख्तेदारी इख्तेदारी सिस्टम करथिले इख्तेदारी सिस्टम करथिले आ कोन करथिले पिला माने से कोन करथिले प्योर अरेबिक कॉइन एटा भी आसी स्टार्ट करथिले ता छड़ा आपनकर आउ गोटे जिनस मन रखिबे आपनकर एई वंश रे फास्ट वुमेन रूलर के थिले पिला माने रजिया सुल्तान ए सब आपण कॉपी रे नोट्स कर नियंतु ठीक अछि आ आपनकर ए जे स्लेव डायनेस्टी सेटा बिगिन हितला केबे जे मोहम्मद घोरी को डेथ परे मन रखे मोहम्मद घोरी को डेथ परे हितला आ जे आइबाक थिले ने से एस्टाब्लिश करथिले दिल्ली रे सुल्तानेट जोटा कि थिला फास्ट इस्लामिक रूल इन इंडिया ठीक अछि एटा आपण मन रखिबे आपण को जदि तुगलक आ खिलजी लोदी सब विषय जानिबा को अछि तो आपण मते कमेंट सेक्शन रे कहिले मु ता पे भी गोटे वीडियो आनिबी ठीक अछि सो आगो को जिबा पिला माने आपणकर मु कहि दउछि आ गोटे जिंस एही जे चारटा डायनेस्टी अछि ना पिला माने एठू आपनको बहुत क्वेश्चन पड़िबो ठीक अछि आपण प्रीवियस क्वेश्चन जे देखि चंती तो आपण नोटिस करबे एठू 2-3 मार्क आराम से आपनको पडुची मेनली आपनको फाउंडर ऊपर पड़ी जाउची कि के थिले एंड आप से माने कोन करी थिले युद्ध ऊपर बहुत जिंस पडुची ओके तापर देखो ईस्ट इंडिया कंपनी द्वारा निर्मित प्रसिद्ध कौन पिला माने प्रसिद्ध फोर्ट एसटी जॉर्ज ठीक अच्छे फोर्ट एसटी जॉर्ज जे आपनको अच्छे फोर्ट सेंट जॉर्ज एसटी जॉर्ज कह जाए सेटा कोठारे अवस्थित कोठी अवस्थित थिला पिला माने कोठी थिला देखो चेन्नई पिला माने चेन्नई रे थिला ठीक अच्छे चेन्नई हाथी गुंफा पिला माने हाथी गुंफा रे खोदित होइतिबा शिलालिपि केउ राजा विषय सूचना प्रदान करे हाथी गुंफा देखिबो माने खारबेल या लेखिनियो नोट्स बनैनो खारबेल आपनकर हाथी गुंफा ठीक अछि आगो को देखो कोन देछि पिला माने ईस्टर्न गंग साम्राज्यर प्रतिष्ठाता किए थिले पिला माने देखो किए थिले पिला माने अनंत वर्मन चोड़गंग माने आपण कहि जे गंग वंशर आपण प्रतिष्ठा किए थिले अनंत वर्मन चोड़गंग ठीक अछि तापर देखंतु कोन जे चंडी पुराण रचयिता की पिला माने चंडी पुराण रचयिता सारला दास ठीक अछि मन रखिबो सारला दास तापर देखो मु जहाँ जहाँ कौच अपन टिके नोट्स करने आपण बहुत भल हम तापर देखंतु 1831 मसीह तरुण इटाली नामक एक संगठन किए प्रतिष्ठाता करथिले आपण देखुछन प्रतिष्ठाता ऊपर केते क्वेश्चन पडुची सो आपण सबुर प्रतिष्ठाता पढ़ी जानतो एटलीस्ट जोसेफ माजुनी ठीक अछि तरुण इटाली रो ठीक अछि तापर देखंतु कोन देछि पिला माने गांधी इरविन चुक्ति संपादित हैला परे ब्रिटिश सरकार भारतीय प्रतिनिधि को देश रे जोग देया पई सम्मति प्रदान करले कोटा रे पिला माने कोटा हबो फर्स्ट तो नुहे थर्ड नुहे द्वितीय सेकेंड राउंड टेबल रे कोन थिला ना गांधी इरविन चुक्ति संपादित हैला परे ब्रिटिश सरकार भारतीय प्रतिनिधि को द्वितीय गोलटेबल बैठक रे जोग देया पई सम्मति प्रदान करले तापर देखो पिला माने कोन देछि फरासी राष्ट्र विप्लव समय रे किए फ्रांस राजा थिले देखो ना फाउंडर ऊपर किए थिले किए ऊपर केते क्वेश्चन पड़ी जाउछ अपन जदि खाली प्रत्येकर फाउंडर जे मेन जे आपण को कैरेक्टर ता विषय आपण खाली पढ़ी गले केते सारा क्वेश्चन आपण पाई जिवे राइट सो किए थिले पिला माने आपण को फ्रांस रो किंग के थिले फ्रेंच रिवॉल्यूशन टाइम रे के थिले पिला माने देखो के थिले षोडश लुईस माने आपणकर लुईस XVI ठीक अच्छे तापर देखो
1926 1926 ମସିହାରେ ହୋଇଥିବା ପ୍ରସିଦ୍ଧ ଲକ୍ଷ୍ୟ ଚୁକ୍ତି ମାନେ କ'ଣ ପରା ଲକ୍ଷ୍ନୌ ପ୍ୟାକ୍ଟ ଯାହାକୁ କହିବା ଆମେ, ସେଇଟା ଯେ ଆପଣଙ୍କର ହେଇଥିଲା କେଉଁ ବ୍ୟକ୍ତି, ଦେଖିଲ ପୁଣି ଆସିଗଲା ହୁ ଉପରେ କେତେ କ୍ୱେଶ୍ଚିନ୍ ଆସୁଛି, ଦେଖ ହୁ ଉପରେ ଖାଲି କେଉଁ ବ୍ୟକ୍ତିମାନଙ୍କ ମଧ୍ୟରେ ସ୍ୱାକ୍ଷରିତ ହେଲା, କେଉଁ ବ୍ୟକ୍ତି ପିଲାମାନେ ଦେଖ ଏଇଟା ବାଲ ଗଙ୍ଗାଧର ତିଲକ ଆଉ ମହମ୍ମଦ ଅଲି ଜିନ୍ନା। ଠିକ୍ ଅଛି, ଏଇଟା ମନେ ରଖିବ ଲକ୍ଷ୍ୟ ଚୁକ୍ତି ମାନେ ଆପଣଙ୍କର ଇଂଲିଶରେ ଯଦି ମୁଁ କହିବି ଲକ୍ଷ୍ନୌ ପ୍ୟାକ୍ଟ। କେଉଁ ଗଭର୍ଣ୍ଣର ଜେନେରାଲ, ପୁଣି ଆସିଗଲା ଦେଖ ହୁ ଉପରେ ଖାଲି କେତେ କ୍ୱେଶ୍ଚିନ୍ ଦେଖ ହୁ, ହେ ଦେଖ ଏଇଠି ପୁଣି ଗୋଟେ ହୁ, ଦେଖୁଛ ଆପଣ ଖାଲି ମେନ୍ ଜିନିଷ ଆପଣ ଦେଖିକି ଯିବେ, ଆପଣଙ୍କର ବହୁତ ହେଲ୍ପଫୁଲ୍ ହେବ। କ'ଣ ଦେଇଛି ପିଲାମାନେ, କେଉଁ ଗଭର୍ଣ୍ଣର ଜେନେରାଲଙ୍କ ଶାସନ କାଳରେ ଭାରତରେ ରେଲୱେ ଲାଇନ୍, ଭେରି ଇମ୍ପୋର୍ଟାଣ୍ଟ, ରେଲୱେ ଲାଇନ୍ ଦେଖିବ ମାନେ ଆପଣଙ୍କର ଡେଲହାଉସି, ରେଲୱେ ଲାଇନ୍ ଯେଉଁଠି ଆପଣ ଦେଖିବେ ରେଲୱେ ଲାଇନ୍ ଉପରେ କୁହାଯାଇଛି ନା, ରେଲୱେ ଉପରେ ଆପଣ ଆଖି ବୁଜିକି ଡେଲହାଉସି ଦେବେ, ଲର୍ଡ ଡେଲହାଉସି। ତାପରେ ଦେଖ କ'ଣ ଦେଇଛି ପିଲାମାନେ ନା ଜାଲିଆନାୱାଲା ବାଗ ହତ୍ୟା ଗଣହତ୍ୟା ସମୟରେ ଭାରତର ଭାଇସରୟ ଗଭର୍ଣ୍ଣର ଜେନେରାଲ କିଏ ଥିଲେ, ପୁଣି ଆସିଗଲା କ୍ୱେଶ୍ଚିନ୍ ହୁ ଉପରେ, କିଏ ଥିଲେ ପିଲାମାନେ, କିଏ ଥିଲେ, ଜେମ୍ସ ଫୋର୍ଡ ପିଲାମାନେ, ଲର୍ଡ ଜେମ୍ସ ଫୋର୍ଡ। ଲର୍ଡ ଉପରେ ଦେଖୁଛୁ କେତେଟା କ୍ୱେଶ୍ଚିନ୍, 2ଟା କ୍ୱେଶ୍ଚିନ୍ ଆମେ ପାଇଗଲେ। ତ ଆପଣ ଏଇ ଯେଉଁ ସବୁ ଗଭର୍ଣ୍ଣର ଜେନେରାଲ, ଠିକ୍ ଅଛି, ଗଭର୍ଣ୍ଣର ଜେନେରାଲ ଭାଇସରୟ ଦେଖିଲେ ଆପଣ କ୍ୱେଶ୍ଚିନ୍ ଏଠି ଦେଖନ୍ତୁ ଗଭର୍ଣ୍ଣର ଜେନେରାଲ, ଏଠି ଦେଖନ୍ତୁ ଗଭର୍ଣ୍ଣର ଜେନେରାଲ ବା ଭାଇସରୟ, ଏସବୁ ବି ଆପଣ ଦେଖିକି ଯିବେ। ଠିକ୍ ଅଛି, ଆପଣଙ୍କର ମୁଁ ଯଦି କହିବି ଗଭର୍ଣ୍ଣର ଜେନେରାଲ ବା ଆପଣଙ୍କ ଭାଇସରୟ ବହୁତ ସାରା ଅଛନ୍ତି, ଆପଣଙ୍କର ୱାରେନ୍ ହଷ୍ଟିଙ୍ଗ ଅଛନ୍ତି, ଠିକ୍ ଅଛି, ଯେ କି ଆପଣଙ୍କ ଡୁଆଲ ଗଭର୍ଣ୍ଣମେଣ୍ଟ ଯେ ଆକ୍ଟ ଅଛି ନା ତାକୁ ଏବୋଲିଶ କରିଥିଲେ, ତାଙ୍କ ସମୟରେ ଆଙ୍ଗ୍ଲୋ ୱାର୍ ହେଇଥିଲା। ଠିକ୍ ଅଛି, ଆପଣଙ୍କର ଯଦି ମୁଁ କହିବି କର୍ଣ୍ଣୱାଲିସ୍, ସେ ଆପଣଙ୍କର କ'ଣ କରିଥିଲେ ପିଲାମାନେ ପରମାନେଣ୍ଟ ସେଟଲମେଣ୍ଟ କରିଥିଲେ, ଅଲସୋ ସେ ଜମିନଦାରୀ ସିଷ୍ଟମ କରିଥିଲେ। ଲର୍ଡ ୱେଲସ୍ଲି ଯଦି ମୁଁ କହିବି ସେ କ'ଣ କରିଥିଲେ ପିଲାମାନେ ସେକେଣ୍ଡ ମାଇସୁର ୱାର୍ ଟାଇମ୍ରେ ଥିଲେ, ମରାଠା ୱାର୍, ସବସିଡ଼ିଆରୀ ଆଲାଏନ୍ସ ସିଷ୍ଟମ ଥିଲା। ଯଦି ମୁଁ କହିବି ଆପଣଙ୍କର ପିଲାମାନେ ଲର୍ଡ ମିଣ୍ଟୋ ଯଦି କହିବି ତାହେଲେ ସେ ଚାର୍ଟର ଆକ୍ଟ 1813 ସେଇଟା କରିଥିଲେ। ତାପରେ ମୁଁ ଯଦି କହିବି ପିଲାମାନେ ଯଦି ଲର୍ଡ ବେଣ୍ଟିକ୍ ପିଲାମାନେ କ'ଣ କରିଥିଲେ ପ୍ରୋହିବିସନ୍ କରିଥିଲେ, କେଉଁ ସିଷ୍ଟମ ପିଲାମାନେ ମନେ ରଖିବ ସତୀ ସିଷ୍ଟମ। ଠିକ୍ ଅଛି, ଏସବୁ ଆପଣ ନୋଟ୍ସ କରିନିଅନ୍ତୁ। ଆଉ ଯଦି ମୁଁ କହିବି ପିଲାମାନେ ଆପଣଙ୍କର ଲର୍ଡ ଡେଲହାଉସି, ଆପଣ ଜାଣିଲେ ଗୋଟେ ରେଲୱେ କଥା ଜାଣିଲେ ନା, ରେଲୱେ ଅଲସୋ କ'ଣ ପିଲାମାନେ ଡକ୍ଟରିନ୍ ଅଫ୍ ଲ୍ୟାବ୍ସ, এই ୱାର୍ଡ଼ଟା ଆପଣ ଯେଉଁଠି ଦେଖିବେ ଡକ୍ଟରିନ୍ ଅଫ୍ ଲ୍ୟାବ୍ସ, ସେଠି ବି ଆପଣ ଆଖି ବୁଜିକି ଆପଣ ଡେଲହାଉସି ମାରିବେ। ତା ଛଡ଼ା ଆଉ ପିଲାମାନେ କିଏ ଅଛି ଲର୍ଡ ଲାଇଟନ୍ ପିଲାମାନେ, ସେ ଆପଣଙ୍କ ଭର୍ଣ୍ଣାକୁଲାର ପ୍ରେସ୍ ତା ବିଷୟରେ ସେ କରିଥିଲେ। ଆଉ ପିଲାମାନେ ଆପଣଙ୍କ ଆର୍ମସ୍ ଆକ୍ଟ, ଠିକ୍ ଅଛି, ଆପଣଙ୍କର ଲର୍ଡ କ୍ୟାନିଂ ଏବୋଲିସନ୍ କରିଥିଲେ ଆପଣଙ୍କର ଇଷ୍ଟ ଇଣ୍ଡିଆ କମ୍ପାନୀ। ଠିକ୍ ଅଛି, ଆଉ ଅଛନ୍ତି ଆପଣଙ୍କ ଲର୍ଡ ରିପନ୍, ଲର୍ଡ କର୍ଜନ, ଲର୍ଡ ମିଣ୍ଟୋ, ଜେମ୍ସ ଫୋର୍ଡ, ରିଡିଂ, ବହୁତ ସାରା ଅଛନ୍ତି। ଆପଣ ତାଙ୍କ ବିଷୟରେ ବି ଗୋଟେ ଭିଡ଼ିଓ ଚାହୁଁଛନ୍ତି ତ ଆପଣ କମେଣ୍ଟ ସେକ୍ସନରେ ମୋତେ ଜଣାଇବେ, ମୁଁ ଆପଣଙ୍କ ଭିଡ଼ିଓ ବନେଇବି। ତାପରେ ଦେଖନ୍ତୁ ପିଲାମାନେ ବର୍ତ୍ତମାନ ମୁଁ ଯାହା କହିଲି ପିଲାମାନେ ଆପଣ ନୋଟ୍ସ କରିନିଅନ୍ତୁ, ଆପଣଙ୍କ ପାଇଁ ବହୁତ ହେଲ୍ପଫୁଲ୍ ହେବ। ତାପରେ ଦେଖନ୍ତୁ 108 ବର୍ତ୍ତମାନ ଓଡ଼ିଶା ବିଧାନସଭାରେ 147 ଆସନ ମଧ୍ୟରୁ କେତୋଟି ଆସନ ଆପଣଙ୍କର ଅଛି ଅନୁସୂଚିତ ଜାତି ପାଇଁ। ଅନୁସୂଚିତ ମାନେ ପିଲାମାନେ ବୁଝିପାରୁଛ ତ, ଅନୁସୂଚିତ ପିଲାମାନେ ଆପଣଙ୍କର ଯେ ଲୋଅର କାଷ୍ଟ, ଯେଉଁ ଆପଣଙ୍କର ମୁଁ କହିବି ଯଦି ଆପଣଙ୍କର ସ୍କେଡ୍ୟୁଲ୍ କାଷ୍ଟ ପିଲାମାନେ, ସ୍କେଡ୍ୟୁଲ୍ କାଷ୍ଟ ତାକୁ ଆମେ କହିବୁ ହେଲା। ତ ସେଠାରେ ଆପଣଙ୍କର କ'ଣ କେତେଟା ଅଛନ୍ତି ପିଲାମାନେ 24ଟା। ଠିକ୍ ଅଛି, 24ଟା। ତାପରେ ଦେଖ ଭାରତୀୟ ସମ୍ବିଧାନର କେଉଁ ଧାରାରେ ଅନୁସୂଚିତ ଜାତି ଓ ଜନଜାତିମାନଙ୍କ ପାଇଁ ଲୋକସଭାରେ ଆସନ ସଂରକ୍ଷଣ ବ୍ୟବସ୍ଥା ଅଛି, ମାନେ ସେ କହୁଛନ୍ତି କେଉଁ ଆର୍ଟିକଲରେ ଆପଣ ସ୍କେଡ୍ୟୁଲ୍ କାଷ୍ଟ ବା ସ୍କେଡ୍ୟୁଲ୍ ଟ୍ରାଇବ୍ ମାନଙ୍କର ପାଇଁ ଆପଣଙ୍କର କ'ଣ ଅଛନ୍ତି ପିଲାମାନେ ଆସନ ସଂରକ୍ଷଣ, ମାନେ ଆପଣଙ୍କ ସିଟ୍ ଅଛି, ରିଜର୍ଭେସନ୍ ଅଫ୍ ସିଟ୍ ଅଛି 330 ପିଲାମାନେ 330, ଅପସନ୍ ନମ୍ବର ଡି। ତାପରେ ଦେଖନ୍ତୁ ନିମ୍ନଲିଖିତ କେଉଁଠି ଭାରତରେ ଏକ ଆଦର୍ଶବାଦୀ ବିଚାରଧାରା ଥିବା
ଚାପଦାନକାରୀ ଗୋଷ୍ଠୀ ମାନେ ଆ ଭିତରୁ କେଉଁଟା ଗୋଟେ ଆଇडिଓଲୋଜି ବେସ୍ଡ ପ୍ରେସର ଗ୍ରୁପ। ଠିକ୍ ଅଛି, ପ୍ରେସର ଗ୍ରୁପ କେଉଁଟା, ପ୍ରେସର ଗ୍ରୁପରେ କ୍ୱେଶ୍ଚିନ୍ ଉପରେ ଆସିଛି ଆପଣଙ୍କର ଦେଖନ୍ତୁ କେଉଁଟା ହେବ ପିଲାମାନେ, କେଉଁଟା ହେବ ଇଣ୍ଡିଆର କେଉଁଟା ଦେଖ, ରାଷ୍ଟ୍ରୀୟ ସ୍ୱୟଂସେବକ ସଂଘ। ଠିକ୍ ଅଛି, ଏଇଟା ହେଉଛି ଆପଣଙ୍କର କରେକ୍ଟ ଆନ୍ସର। ଆଗକୁ ଯିବା, ମନେ ରଖିବେ ଜାମ୍ମୁ କାଶ୍ମୀର ଏବଂ ଲଦାଖ ନାମରେ ଦୁଇଟି କେନ୍ଦ୍ରଶାସିତ ଅଞ୍ଚଳ କେବେ ଆତ୍ମପ୍ରକାଶ କଲେ, ମାନେ ସେ ଦୁଇଟା କେବେ ଏକ୍ଜିଷ୍ଟେନ୍ସକୁ ଆସିଲେ, କେବେ ପିଲାମାନେ ଦେଖ 2019 ଅକ୍ଟୋବର 31 ତାରିଖ। ଆନ୍ତର୍ଜାତିକ ନ୍ୟାୟାଳୟର ମୁଖ୍ୟ କାର୍ଯ୍ୟାଳୟ କେଉଁଠାରେ ଅବସ୍ଥିତ, କେଉଁଠି ଅବସ୍ଥିତ ପିଲାମାନେ, କେଉଁଠି ହେବ ଦେଖ, ମାନେ ଆପଣଙ୍କର ଯେ ଇଣ୍ଟରନ୍ୟାସନାଲ କୋର୍ଟ ଅଫ୍ ଜଷ୍ଟିସ୍ ଅଛି ନା, ତାର ହେଡ଼କ୍ୱାର୍ଟରଟା କେଉଁଠି ଅଛି ଆପଣଙ୍କର, ଏଇଠି ଦି ହ୍ୟାଗ୍, ଦି ହ୍ୟାଗ୍। ଆକୁ ଯଦି ମୁଁ ଇଂଲିଶରେ ଲେଖିବି କେମିତି ହେବ ପିଲାମାନେ, ଦି ହ୍ୟାଗ୍, ମନେ ରଖିବେ। ତାପରେ ଦେଖ ଜାତୀୟ ମାନବାଧିକାର କମିଶନରେ ନିଯୁକ୍ତି ପାଉଥିବା ଅଧ୍ୟକ୍ଷଙ୍କ କାର୍ଯ୍ୟକାଳ କେତେ, ଏଇଟା ତ ଆମେ ସମସ୍ତେ ଜାଣିଛେ ରାଇଟ୍। ମାନେ ସେ କହୁଛନ୍ତି ଆପଣଙ୍କର ଯେ ଆପଣଙ୍କର ଯେ ଚେୟାରମ୍ୟାନ୍ ଅଛନ୍ତି ନା ନ୍ୟାସନାଲ୍ ହ୍ୟୁମାନ୍ ରାଇଟ୍ସ କମିଶନର ଯେ ଚେୟାରମ୍ୟାନ୍ ଅଛନ୍ତି, ତାଙ୍କର ଯେ ନିଯୁକ୍ତି ପାଉଥିବା ଯେ ଅଧ୍ୟକ୍ଷ ଅଛନ୍ତି ମାନେ ଯେ ଚେୟାରମ୍ୟାନ୍ ଅଛନ୍ତି, ତାଙ୍କ କାର୍ଯ୍ୟକାଳ କେତେ। ଠିକ୍ ଅଛି, କାର୍ଯ୍ୟକାଳ କେତେ ପିଲାମାନେ ଦେଖ କେଉଁଟା ହେବ, ଏଇଟା ପିଲାମାନେ 5 ବର୍ଷ କିମ୍ବା 70 ବର୍ଷ ବୟସରେ ପଦାର୍ପଣ କରିବା ଉଚିତ, ମାନେ 5 years or up to 70 years of age। ଭାରତର ସମ୍ବିଧାନ ଅନୁସାରେ ନିମ୍ନଲିଖିତ କେଉଁଠି ନାଗରିକମାନଙ୍କର ଏକାଦଶ ମୌଳିକ କର୍ତ୍ତବ୍ୟ, କେଉଁଟା ପିଲାମାନେ ଦେଖ, ଏଇଟା ମାତା ବା ପିତା ବା ଅଭିଭାବକ ତାଙ୍କର 6 ବର୍ଷରୁ 14 ବର୍ଷ ବୟସ ମଧ୍ୟରେ ଥିବା ସନ୍ତାନ ବା ପାଳିତଙ୍କୁ ଶିକ୍ଷାଦାନର ବା ଶିକ୍ଷା ଲାଭର ସୁଯୋଗ ଦେବା, ମାନେ ଆପଣଙ୍କ 6 to 14 years ପିଲାମାନଙ୍କୁ ଏଜୁକେସନ୍ ଦେବା କଥା କୁହାଯାଇଛି, ରାଇଟ୍। ତାପରେ ଦେଖନ୍ତୁ କ'ଣ ଦିଆଯାଇଛି ପିଲାମାନେ, ନିମ୍ନଲିଖିତ କେଉଁ ରାଜ୍ୟରେ 2 ସଦନୀୟ ବିଧାନମଣ୍ଡଳ ନାହିଁ, କେଉଁଠି ନାହିଁ ପିଲାମାନେ, ଆମେ ଜାଣିଛୁ ମହାରାଷ୍ଟ୍ରରେ ଅଛି, ଉତ୍ତରପ୍ରଦେଶ ଅଛି, ବିହାରରେ ବି ଅଛି, ବଟ୍ ଆପଣଙ୍କ ମଧ୍ୟପ୍ରଦେଶରେ ନାହିଁ। ଠିକ୍ ଅଛି, ତାପରେ ଦେଖନ୍ତୁ କେଉଁଟି ଉଚ୍ଚ ପ୍ରାଥମିକ ସ୍ତରରେ ସାମାଜିକ ବିଜ୍ଞାନ ଶିକ୍ଷାଦାନର ଉଦ୍ଦେଶ୍ୟ, କେଉଁଟା ପିଲାମାନେ ଉଦ୍ଦେଶ୍ୟ ଦେଖ, ଉଦ୍ଦେଶ୍ୟ ମାନେ କ'ଣ ପିଲାମାନେ ଅବଜେକ୍ଟିଭ୍, ଅବଜେକ୍ଟିଭ୍ ପ୍ରାଥମିକ ସ୍ତର ମାନେ କ'ଣ ପ୍ରାଇମେରୀ ଷ୍ଟେଜ୍, କେଉଁଟା ହେବ ପିଲାମାନେ ଦେଖ, କେଉଁଟା ଉଦ୍ଦେଶ୍ୟ, କେଉଁଟା ହେବ ନିଜେ ନିଜେ ଟ୍ରାଏ କର ପିଲାମାନେ। ସାମାଜିକ କହିଛି ନା, ମାନେ ସମାଜ ସହ ଜଡ଼ିତ ଥିବ, ତ ସମାଜକୁ ବୁଝିବା। ଠିକ୍ ଅଛି, ତାପରେ ଦେଖ କେଉଁଟି ସାମାଜିକ ବିଜ୍ଞାନ ଅଧ୍ୟୟନର ଲକ୍ଷ୍ୟ ନୁହେଁ, ମାନେ କେଉଁଟା ଆମର ସୋସିଆଲ ସାଇନ୍ସ ଲର୍ଣ୍ଣିଂର ଏମ୍ ନୁହେଁ, କେଉଁଟା ଦେଖ ଏଲିମିନେଟ୍ କରିବ, ଲକ୍ଷ୍ୟ ନୁହେଁ କହିଛି ନା, କେଉଁଟା ନୁହେଁ, ମାନେ ଦେଖ ମୁଁ ଯଦି କହିବି ସାମାଜିକ ପରିବେଶର ଅତ୍ୟଧିକ ଅପବ୍ୟବହାର, ଯଦି ମୁଁ ଏକ୍ସେସିଭ୍ ମିସୟୁଜ୍ କରିବି ସୋସିଆଲ ଏନଭାୟରନମେଣ୍ଟର, ଏଇଟା କ'ଣ ଗୋଟେ ଏମ୍ ହେବ, ଏଇଟା ଏମ୍ ହେବ ନାହିଁ। ସମାଜ ପ୍ରତି ସଚେତନତା ମାନେ ମୁଁ ଆୱାରନେସ୍ ରଖିବି, ତ ଏଇଟା ଠିକ୍ ହେବ। ଯଦି ମୁଁ ସମାଜ ସହ ଖାପ ଖୁଆଇ ଚଳିବି, ତ ଏଇଟା ବି ଠିକ୍ ହେବ। ସମାଜ ବିଷୟରେ ଜାଣିବି, ଠିକ୍ ହେବ। ଏଇ ସବୁ ଆମର ଲକ୍ଷ୍ୟ, ବଟ୍ ମୁଁ କ'ଣ କରିବି ଯଦି ମୁଁ ମିସୟୁଜ୍ କରିବି, ସେଇଟା କ'ଣ ଲକ୍ଷ୍ୟ ନୁହେଁ। ତ ଏଇଟା ହେଉଛି ଆପଣଙ୍କ ଅପସନ୍। ଯେତେବେଳେ ଆପଣଙ୍କର ଏମିତି କ୍ୱେଶ୍ଚିନ୍ ପଡ଼ିବ ତ ଆପଣ ଏଲିମିନେଟ୍ କରିବେ, ଠିକ୍ ଅଛି। କେଉଁ ପଦ୍ଧତିରେ ଚିଡ଼ିଆଖାନା ସାମାଜିକ ବିଜ୍ଞାନ ଶିକ୍ଷାଦାନରେ ବ୍ୟବହାର କରାଯାଇପାରିବ, କ'ଣ କୁହାଯାଇଛି ପିଲାମାନେ ଆପଣଙ୍କର ଯେ ଆମେ ଜୁକୁ କେମିତି ୟୁଜ୍ କରିପାରିବା, କେଉଁ ମେଥଡ଼ରେ, ଇନ୍ ହ୍ୱିଚ୍ ମେଥଡ଼ ଅଫ୍ ଟିଚିଂ ସୋସିଆଲ ସାଇନ୍ସ ଜୁ କ୍ୟାନ୍ ବି ୟୁଜ୍ଡ, କେଉଁଟା ପିଲାମାନେ ଦେଖ କେଉଁଟା ହେବ, କେଉଁଟା ହେବ ପିଲାମାନେ ପରିଭ୍ରମଣ ପିଲାମାନେ ଟ୍ରିପ୍ସ ବୁଝିପାରିଲ। ତାପରେ ଦେଖ ପ୍ରାଥମିକ ସ୍ତରରେ ଶିକ୍ଷାର୍ଥୀମାନଙ୍କ ଶିକ୍ଷଣଗତ ଦୁର୍ବଳତା ଦୂର କରିବା ପାଇଁ ଶିକ୍ଷକ କେଉଁ ପଦ୍ଧତି ଉପରେ ଗୁରୁତ୍ୱ ଦେବେ,
କୋଉଟା ଉପରେ ଗୁରୁତ୍ୱ ଦେବେ ପିଲାମାନେ? ଦେଖ କୋଉଟା ଆମେ ପଢ଼ିକି ଆସିଛେ ନା, କ୍ରିୟାକଳାପ ଭିତ୍ତିକ ପଦ୍ଧତି ମାନେ କ'ଣ ପିଲାମାନେ? ଏକ୍ଟିଭିଟି ବେସ୍ଡ ଆପ୍ରୋଚ୍। ଠିକ୍ ଅଛି। ଏକ ଗବେଷଣାତ୍ମକ ପ୍ରକଳ୍ପ ପ୍ରସ୍ତୁତିର ପର୍ଯ୍ୟାୟକ୍ରମିକ କାର୍ଯ୍ୟଗୁଡ଼ିକ କ'ଣ କ'ଣ ପିଲାମାନେ? ମାନେ ସେ କହୁଛନ୍ତି ହ୍ୱାଟ୍ ଇଜ୍ ଦ ସିକ୍ୱେନ୍ସ ଅଫ୍ ପ୍ରିପେୟାରିଂ ଏ ପ୍ରୋଜେକ୍ଟ। ଆପଣ ନୋଟିସ୍ କରନ୍ତୁ ଏବେ ଯାଏ ପ୍ରୋଜେକ୍ଟ ଉପରେ କେତେ କ୍ୱେଶ୍ଚିନ୍ ଆସିଛି, ତ ଆପଣ ଜାଣିପାରୁଥିବେ ପ୍ରୋଜେକ୍ଟର କେତେ ଇମ୍ପୋର୍ଟାନ୍ସ ଅଛି। ବୁଝିପାରିଲେ ନା? କେମିତି କରିବେ ପିଲାମାନେ? ଫାଷ୍ଟ ଆପଣ ଚିହ୍ନଟ କରିବେ, ତାପରେ ଯୋଜନା କରିବେ, ତାପରେ ସିନା ଆପଣ କାର୍ଯ୍ୟକାରୀ କରିବେ, ତାପରେ ମୂଲ୍ୟାୟନ ସବୁଠୁ ଲାଷ୍ଟରେ ଆସେ। ମନେ ରଖିବେ, ସବୁଠୁ ଲାଷ୍ଟରେ ଆପଣଙ୍କ ମୂଲ୍ୟାୟନ ଆସେ। ଠିକ୍ ଅଛି।